སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་བཤེས་པའི་སྤྲིངས་ཡིག་གི་སློབ་ཚན། ཨེ་ནེ་ག་བོ་ཁྱེར་ཏེ་ན་དེ་ནེ་མདང་ན་ད་ང་དང་ག་ཨེ་ནེ་དམྱལ་བའི་དེ་ནེ་ག་སྡུག་བསྔལ་མྱོང་ལུགས་མྱོང་སྟངས་སྐོར་དང་མདོར་བསྡུ་ན་དམྱལ་བའི་ཨེ་ནེ་ག་ཨ་ཟུག་སྡུག་བསྔལ་ལི་སྐོར་ལ་གསུང་ངིན་ཅིག་ཡོངས། དེའི་སྟིང་ན་ཨེ་ནེ་དུད་འགྲོའི་སྡུག་བསྔལ་ལི་སྐོར་ལ་གསུང་ངིན་ཅིག་ཡོངས། ད་དེ་རིང་ངི་ག་དེ་ནེ་ག་ཁྱེར་ཏེ་ན་ཨེ་ནེ་ངན་སོང་གསུམ་གྱི་ནང་དེ་ནེ་ཡི་དྭགས་ཀྱི་ཨེ་ནེ་སྡུག་བསྔལ་ལི་སྐོར་ཡང་མེན་ན་ཡི་དྭགས་ཀྱི་དེ་ནེ་ག་ང་དང་ཨེ་ནེ་ག་ལས་ཀྱི་རྣམ་སྨིན་མྱོང་སྟངས་སྐོར་ལ་ཨེ་ནེ་ག་ཞུ་ཅེས་ཨིན་ནོག། སོང་པ་སང་ན་ག་ང་དང་བཤེས་པའི་སྤྲིངས་ཡིག་ཨེ་ནེ་ཤོ་ལོ་ཀ་91པ་བོ་ནོག། ད་དེ་རིང་ང་དང་སློབ་ཚན་པོ། སོང་པ་སང་ན་ད་ཤོ་ལོ་ཀ་91པའི་ནང་དེ་ནེ་ང་དང་ཅི་གསུངས་སེ་འདུག་ཞུ་ན། ཡི་དྭགས་ན་ཡང་འདོད་པས་ཕོངས་པ་ཡིས། སྐྱེད་པའི་སྡུག་བསྔལ་རྒྱུན་ཆགས་མི་ཆོད་པ། བཀྲེས་སྐོམ་གྲང་དྲོ་ངལ་དང་འཇིགས་པ་ཡིས། སྐྱེད་པ་ཤིན་ཏུ་མི་བཟད་བསྟེན་འཚལ་ལོ། གསུངས་སེ་འདུག་ཨ་ལེ། སོང་པ་སང་ན་ད་ཨེ་ནེ་ག་དེ་ནེ་ང་དང་ཤོ་ལོ་ཀ་91པའི་ནང་ཡི་དྭགས་སུ་སྐྱེས་ན་ཡང་ཟེར་ཏེ་ནོག་ཧ་ལེ། ག་མདོར་བསྡུ་ན་ཡི་དྭགས་ན་ཡང་ཟེར་ཁན་པོ་ཅིག་ཨེ་ནེ་ག་དམྱལ་བའི་རྟེན་ལ་སྡུག་བསྔལ་ཡོད་པར་མ་ཟད། ཨེ་ནེ་དུད་འགྲོའི་རྟེན་ལ་སྡུག་བསྔལ་ཡོད་པར་མ་ཟད། དེ་ནེ་ཡི་དྭགས་ཀྱི་གནས་སུ་སྐྱེས་ན་ཡང་ཡི་དྭགས་སུ་སྐྱེས་ན་ཡང་ཡང་ང་དང་ཨེ་ནེ་ག་འདོད་པས་ཕོངས་པ་ལ་སོགས་པའི་ཨེ་ནེ་སྡུག་བསྔལ་ཨེ་ནེ་དཔག་ཏུ་མེད་པ་ཞིག་སྡུག་བསྔལ་རྒྱུན་མི་འཆད་པ་མྱོང་དགོས་ཤེས་ཤིག་ཨེ་ནེ་ཡོད་དེ་ནོག་ཟེར་ཏེ་ནོག་ཧ་ལེ། ག་ཁྱེར་ཏེ་ན་ཡི་དྭགས་ན་ཡང་ཧ་ལེ། དེ་ནེ་ག་འདོད་པས་ཕོངས་པ་ཡིས་སྐྱེད་པའི་སྡུག་བསྔལ་ཟེར་ཁན་པོ་ཅིག་འདོད་པས་ཕོངས་པ་ཟེར་ན་ག་ཁྱེར་ཏེ་ན་ང་དང་འདོད་པ་མ་འགྲུབ་པ་ཧ་ལེ། རང་ཅི་དང་ཅི་ཞིག་དགོས་ཤེས་ཡོད་ན་ཡང་སེམས་ནང་རེ་བ་དང་འདོད་པ་དང་འདུན་པ་ག་ཟུག་ཞིག་ཡོད་ན་ཡང་འོ་དོ་ནང་བཞིན་མ་འགྲུབ་པ་འོ་དོ་ནང་བཞིན་མ་ཡོང་ང་འོ་ཟུག་གི་སྡུག་བསྔལ་མང་པོ་ཞིག་དེ་ནེ་ག་ང་དང་མྱོང་དགོས་སེད་ཀྱག་ཧ་ལེ། སོང་པ་སང་ན་ད་དེ་ཀ་ན་སྐྱེད་པའི་སྡུག་བསྔལ་ཟེར་དོ། ཡི་དྭགས་ན་ཡང་འདོད་པས་ཕོངས་པ་ཡིས་སྐྱེད་པའི་སྡུག་བསྔལ་ཟེར་ཁན་པོ་ཅིག་རང་ཡང་འདོད་པ་མ་འགྲུབ་པའི་དབང་གིས་ཨེ་ནེ་སྡུག་བསྔལ་དཔག་ཏུ་མེད་པ་ཞིག་མྱོང་དགོས་སེད་ཀྱག། འོ་དེ་སྡུག་བསྔལ་བོ་ཟེར་ཏེ་ནོག་ཧ་ལེ། སོང་པ་སང་ན་འོ་དེ་སྡུག་བསྔལ་བོ་ད་ག་ཟུག་ཟེར་ན་རྒྱུན་ཆགས་མི་ཆོད་པ་ཟེར་ཏེ་འདུག་ཧ་ལེ། འོ་ད་རྒྱུན་ཆགས་མི་ཆོད་པ་བསྟེན་འཚལ་ལོ་ཟེར་ཁན་པོ་ཅིག་རྒྱུན་ཆགས་མི་ཆོད་པ་ཟེར་ཁན་པོ་ཅིག་ད་དེ་ན་ང་དང་གོ་རྒྱུ་ཞིག་ཡོད་ཀྱག། རྒྱུན་ཆགས་མི་ཆོད་པ་ཟེར་ཁན་པོ་ཅི་ཟེར་ན་ཁོའི་འདོད་པ་ནམ་ཡང་ཧ་ལེ་འདོད་པ་ཁྱེར་ཏེ་ན་ནང་བཞིན་ཅིག་དེ་ནེ་མི་འབྱོར་ཅེས་ཤིག། འདོད་པ་ནང་བཞིན་ཅིག་མི་འགྲུབ་ཅེས་ཤིག། འོ་དེ་ནེ་འདོད་པ་བསྐང་ཅེས་སི་སྐབས་པོ་ཁྱེར་ཏེ་ན་མེད་པའི་ཨེ་ནེ་སྡུག་བསྔལ་ཨེ་ནེ་ག་ལྡོག་མི་ཉན་ཅེས་ཤིག། སྡུག་བསྔལ་དེ་ནེ་བསམ་གྱིས་མི་ཁྱབ་པ་ཞིག་མྱོང་དགོས་སེད་པ་སང་ན་འདོད་པ་མ་འགྲུབ་པའམ་འདོད་པ་མ་ཁེངས་ས་ཨེ་ནེ་སེམས་ནང་ལ་ཚེར་ཀ་སེམས་ནང་ལ་སྡུག་བསྔལ་ཨེ་ནེ་ལུས་ལ་དཀའ་སྤྱད་ཀྱི་སྡུག་བསྔལ་ལ་སོགས་པ་འོ་ཟུག་གི་སྡུག་བསྔལ་ཨེ་ནེ་ལྡོག་ཏུ་མེད་པ་ཟེར་ཁན་པོ་ཅིག་ང་དང་མ་ན་ད་ཧ་ལེ་བྲལ་ཐབས་མེད་ཁན་ཅིག། ཨེ་ནེ་སྡུག་བསྔལ་མ་ན་མེད་པ་ཅོ་ཉན་ཅེས་ཤིག། ཨེ་ནེ་མེད་པར་དེ་ནེ་ཅོ་མི་ཉན་ཅེས་ཤིག་གི་སྡུག་བསྔལ་མང་པོ་ཞིག་ཨེ་ནེ་མྱོང་དགོས་ས་ནོག། སོང་པ་སང་ན་ཡི་དྭགས་ན་ཡང་འདོད་པས་ཕོངས་པ་ཡིས་སྐྱེད་པའི་སྡུག་བསྔལ་རྒྱུན་ཆགས་མི་ཆོད་པ་ཟེར་དོ། ད་འོ་ན་འོ་ཟུག་གི་སྡུག་བསྔལ་ག་ཟུག་རེ་ཡོང་བ་ཀྱག་ཟེར་ཁན་པོ་ཅིག་བཀྲེས་པ། བཀྲེས་པ་ཟེར་ན་ང་དང་གྲོད་པ་ལྟོགས་པའི་སྡུག་བསྔལ་ཟེར་ནོག། སྐོམ་པ་ཟེར་ན་ང་དང་ཁ་སྐོམ་པའི་སྡུག་བསྔལ་ཟེར་ནོག། དེ་ན་ཙོགས་ལ་དྲོ་ངལ་དང་འཇིགས་པ་ཡིས་ཟེར་ཁན་པོ་ཅིག་དེ་ན་ཙོགས་ལ་ཨེ་ནེ་ག་ཁྱེར་ཏེ་ན་ཧ་ལེ་དེ་ནེ་བཀྲེས་པའི་སྡུག་བསྔལ་ཨེ་ནེ་སྐོམ་པའི་སྡུག་བསྔལ་ཨེ་ནེ་ག་ཁྱེར་ཏེ་ན་ང་དང་ཚ་བའི་སྡུག་བསྔལ་ཟེར་ན་མ་ཡང་ན་ནི་ཨེ་ནེ་དགུན་ལ་ཨེ་ནེ་ག་གྲང་བའི་ཨེ་ནེ་ག་སྡུག་བསྔལ་ཅིག་དང་དབྱར་ལ་དེ་ནེ་ག་མང་སྟེ་ཡང་དྲོས་སི་སྡུག་བསྔལ་ཅིག་གཉིས་ཀ་ཡོང་ང་ནོག། དེ་ན་ཙོགས་ལ་ཨེ་ནེ་ཟས་འཚོལ་ན་ག་ཁྱེར་ཏེ་ན་ད་ང་དང་ཁར་ཇི་གྲོད་པ་ལྟོགས་སེད་པ་སང་ན་ཁོ་ཡི་དྭགས་ཡིན་པ་སང་ན་ད་ཁར་ཇི་འཚོལ་བ་ལ་བཙལ་ལ་ཆེད་ཆེད་ཆེད་པ་སང་བན་ཅིག་ཡ་ཨེ་ནེ་ག་གཟུགས་པོའི་ནང་བ་ནི་ཨེ་ནེ་ག་ཁར་ཇི་ཡང་མེད་གྲོད་པའང་སྟོང་པ་སོང་ཁའང་སྐོམ། ཨེ་ནེ་ད་དེ་ཀ་ན་ད་རུང་གྲོད་པ་ནི་ལྟོགས་སེད་པ་སང་ན་ཨེ་ནེ་ཁར་ཇི་བཙལ་ལ་ཆ་ཁན་པོ་ཅིག་ཨེ་ནེ་ད་ངལ་ཏེ་སྡུག་བསྔལ་མ་མང་པོ་ཞིག་མྱོང་དགོས་སེད་ཀྱག། ང་དང་ཟེར་ན་ཁྱུད་མ་ཁྱུད་ད། ད་ང་དང་དེ་ངོ་ཞིག་ག་ལ་ཞིག་ག་ཆ་ན་ཨེ་ནེ་ག་དེ་ཀ་ན་ང་དང་ལས་པོ་མ་འགྲུབ་ཅེས་ལ་ང་དང་ཨ་ནས་པེ་ཀ་སླེབས་ཏེ་ལས་པོ་ཅོ་དགོས་པ་སང་ན་དེ་ཅོ་ཅེས་ལ་ང་དང་ཨ་དག་ས་ཨེ་ནེ་གྲོད་པ་འགྲངས་པེ་ཁར་ཇི་ཟན་ཁར་ཇི་མེད་ན་ང་དང་ལས་ཅོ་ཉན་ན་མི་ནུག་བ་ལེ། ད་ཨི་དག་སྔོན་ལ་ལོ་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་མང་པོ་ཁར་ཇི་མ་ཐོབ་སྐོམ་མ་ཐོབ་ཆུ་མ་ཐོབ་པ་འོ་ཟེར་སྡུག་བསྔལ་ཡོད་པའི་ཀ་ད་ད་རུང་གྲོད་པ་ལྟོགས་ཟེར་པ་ནི་ཁར་ཇི་རྩ་ལ་ཆ་ཙ་ན་འོ་ད་དཀའ་ངལ་ཆེ་ཤོས་ཅིག་ཅི་ཡོད་ཀྱག་ཟེར་ན་ངལ་བའི་སྡུག་བསྔལ་ཡོད་ཀྱག་ཟེར་ནོག་ད་ཧ་ལེ། སོང་པ་སང་ན་ད་ངལ་བའི་སྡུག་བསྔལ་ཡོད་པ་སང་ན་འོ་ད་ངལ་བའི་སྡུག་བསྔལ་དེ་ན་ཙོགས་ལ་ཨེ་ནི་ག་མི་ཡི་དྭགས་ཀྱི་ད་ང་ཏང་ཅི་ཆོག་ད་ཡི་དྭགས་ཁོ་རང་གི་དེ་ནས་ང་ཏང་ད་ཅིག་སྲུང་མ་ཟེར་ར་ཙོགས་ཡི་དྭགས་ཀྱི་ཁོ་རང་ནང་ལོགས་འོ་ཟུག་གི་མི་རེ་ད་ཁོང་ང་ཁྲིམས་བཟང་བོ་ཡོང་བ་འདི་ཅོ་མཁན་རེ་འོ་ཟུག་རེ་ཡོང་བ་པ་སང་ན་འོ་དེ་ཨེ་ནི་ག་ལག་པའི་ནང་ང་མཚོན་ཆ་ལག་ཆ་ཅི་དང་ཁུར་ཏེ་ཡོང་བ་པོ་ཅིག་ད་འོ་དེ་ཙ་ན་ཡང་པད་འཇིགས་ཏེ་ཡང་ས་སང་ཨེ་ནི་ཁོ་འཇིགས་སྐྲག་མང་ང་སྐྱེས་ཏེ་པད་གཟུགས་པོ་ཁོ་རང་དེ་ནི་ག་ཁེ་དེ་ནི་ང་ཏང་ཡང་ཀ་ཨེ་ནི་ག་ཞིག་ཆ་ཆ་སེ་ཨི་ཟུག་གི་དེ་ནི་ཡི་དྭགས་ག་འཇིགས་པའི་སྡུག་བསྔལ་ཡོད་ཟེར་ཏེ་རང་། ད་ག་ཁེ་དེ་ན་ཁོ་རང་ངུན་ལ་ཨི་ངོ་བ་ཁྲིམས་བཏང་མཁན་རེ་ཙོགས་རེ་ཡང་མེད་ན་སྡུག་བསྔལ་བཏང་མཁན་རེ་འོ་དེ་ལག་པ་མཚོན་ཆ་ལག་ཆ་ཁུར་མཁན་ནི་ཨི་ཟུག་རེ་འོ་ཟུག་གི་དུད་ཨ་ཟུག་ང་ཏང་ཡི་དྭགས་ཁོ་རང་རེ་མཐོང་ངན་པོ་ཅིག་འོ་དེ་ནི་ངུན་ལ་ཧ་ཅང་འཇིགས་སྐྲག་ཆེན་པོ་ཧ་ལེ་ཧ་ཅང་འཇིགས་པ་ཆེན་པོ་ཡོད་པ་སང་ན་འོ་ཟུག་གི་སྡུག་བསྔལ་ཡོང་ངེ་ཞུ་ནོག། སོང་པ་སང་ན་ད་དག་ས་ང་ཏང་རྩ་བའི་ནང་ཁེ་དེ་ན་ཨེ་ནི་ཅི་གསུངས་ཏེ་འདུག་ཞུ་ན་ཧ་ལེ་བཀྲེས་དང་སྐོམ་དང་གྲང་དྲོ་ཨེ་ནི་དགུན་ལ་ཨེ་ནི་གྲང་མོའི་དུས་སུ་ཡང་གྲང་ངར་ཆེན་པོ་ཡོད་པའི་སྡུག་བསྔལ། དབྱར་ལ་ཚད་པའི་དུས་སུ་ཡང་ཚ་དྲོད་ཆེན་པོ་ཡོད་པའི་སྡུག་བསྔལ། དེ་ན་ཙོགས་ལ་ཨེ་ནི་ག་ཨ་ངོ་ཡོང་བ་ཁར་ཇི་རྩ་ལ་ཆ་ཙ་ན་ངལ་བའི་སྡུག་བསྔལ། ཨེ་ནི་ཡི་དྭགས་ཀྱི་སྲུང་མ་ཟེར་ར་ཙོགས་འོ་ཟུག་སྲུང་སྐར་ལྟ་རྟོག་ཅོ་ག་ནི་འོ་དེ་ངུན་ནི་མཚོན་ཆ་ལག་པ་ཁུར་ཏེ་ཡོང་ངན་པོ་ཅིག་དེ་ངུན་ལ་འཇིགས་ཤིང་སྐྲག་པའི་སྡུག་བསྔལ་ཡོད་པ་སང་ན་འོ་ཟུག་གི་ཨེ་ནི་ག་སྡུག་བསྔལ་སྐྱེད་པ། ཤིན་ཏུ་མི་བཟད་བསྟེན་འཚལ་ལོ་ཟེར་མཁན་པོ་ཅིག་ད་འོ་ན་མ་ན་ཚར་ཆ་མེད་མཁན་ཅིག་ཧ་ལེ། ཤིན་ཏུ་མང་པོ་ཧ་ཅང་མང་པོ་མ་ན་སྡུག་བསྔལ་མྱོང་སྟེ་མྱོང་སྟེ་ཚར་ཆ་མེད་མཁན་ནི་སྡུག་བསྔལ་མང་པོ་ཞིག་མི་བཟད་པ་ཟེར་ན་མ་ན་རྫོགས་ཐབས་མེད་མཁན་ཅིག་ཚར་ཆ་མེད་མཁན་ཅིག་བསྟེན་འཚལ་ལོ་གསུངས་ཏེ་འདུག་ག་ལེ། འོ་ད་མྱོང་དགོས་ས་ནོག་ཟེར་ཏེ་ནོག། འོ་ད་ང་ཏང་འོ་དེ་སྡུག་བསྔལ་ཚང་མ་ཨེ་ནི་མྱོང་དགོས་ས་ནོག་ཟེར་མཁན་པོ་གསུངས་ཏེ་ནོག། ད་སོང་པ་སང་ན་བདེན་པ་དེ་ནི་ང་ཏང་ག་ཁེ་དེ་ན་ད་ཡི་དྭགས་ཀྱི་ཧ་ལེ་གནས་སུ་སྐྱེས་ཏེ་དེ་ནི་སྡུག་བསྔལ་ཨི་ཟུག་མང་པོ་ཞིག་ཨེ་ནི་མྱོང་དགོས་ཟེར་ན་བདེན་པའི་རང་ང་ཏང་དཀགས་པོ་ནོག་ལེ། འོ་ད་ང་ཏང་རང་ན་རང་ང་ཡི་དྭགས་ཡི་ནང་ནམ་ཡང་སྐྱེ་དགོས་ཤ་མེད། ང་ཡི་དྭགས་ཡི་ནང་ང་ད་མི་སྐྱེ་ཅེས་སི་ང་གདེང་ཚོད་ཅིག་ཐོབ་སྟེ་ཡོད་ད་ཟེར་ན་ང་ཏང་ཚང་མ་དེའོ་མེད་པ་ནོག་ལེ། སོང་པ་སང་ན་ང་ཏང་ཚང་མ་ལ་དེའོ་མེད་པ་སང་ན་ནམ་ཞིག་ན་ང་ཏང་ཡི་དྭགས་ཀྱི་གནས་སུ་སྐྱེ་སྲིད་ཅེས་ཤིག་སྐྱེ་ཅེས་སི་དུས་ཚོད་ཅིག་སླེབས་ཅེས་ཤིག་ཡིན་པ་སང་ན་འོ་ད་དེ་ཚང་མ་ལ་འཇིགས་ན་དེ་ཚང་མ་ལ་སྐྱེ་མི་དགོས་ཤེས་པོ་ཁེ་དེ་ན་ཅོ་ན་དག་ས་ང་ཏང་ཅོ་ཉན་ཅེས་ང་ཏི་ལག་པ་ཡོང་དུ་ཡོད་དེ་ཡིན་ནོག་མོལ་ཏེ་ནོག། འོ་སོང་པ་སང་ན་ད་དེ་སྔན་ལ་དུ་བ་སང་སྔན་ལ་ང་ཏང་དམྱལ་བའི་ཡི་དྭགས་སྡུག་བསྔལ་གསུངས་ཏེ་སྐྱོད། དེ་ན་ཙོགས་ལ་ཨེ་ནི་དུད་འགྲོའི་སྡུག་བསྔལ་དང་ཨེ་ནི་དུད་འགྲོའི་གནས་སུ་སྐྱེ་བ་ལ་ང་ཏང་སྡིག་པ་མི་དགེ་བ་ག་ཟུག་ཞིག་བསགས་ན་དེ་ནི་དུད་འགྲོའི་གནས་སུ་སྐྱེ་ཡ་ནོག་ཟེར་མཁན་པོ་གསུངས་ཡིན་ཅིག་དང་སྐྱོད། ད་དེ་རིང་ཡི་ཀ་ཨེ་ནི་ང་ཏང་ཡི་དྭགས་ཀྱི་སྡུག་བསྔལ་བསམ་མཁན་པོ་ཅིག་ཨིན་ན་ཟུག་ཡི་དྭགས་ཀྱི་སྡུག་བསྔལ་ལ་ཨེ་ནི་གཉིས་ལ་ང་ཏང་བགོས་བཏང་ན་འགྲིག་ག་ནོག། ཡི་དྭགས་སྤྱིའི་སྡུག་བསྔལ་ཅིག་དང་ཡི་དྭགས་སོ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 འི་སྡུག་བསྔལ་ཟེར་ཏེ་གཉིས་ལ་བགོས་བཏང་ན་འགྲིག་ག་ནོག། ད་ཡི་དྭགས་སྤྱིའི་སྡུག་བསྔལ་དང་ཡི་དྭགས་སོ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 འི་སྡུག་བསྔལ་ཟེར་མཁན་པོ་ཅིག་ཨེ་ནི་ཡི་དྭགས་སོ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 འི་སྡུག་བསྔལ་པོ་ང་ཏང་ཐོ་རས་ཡོང་ཅེས་ཅན་ནི་དེ་ནི་ག་བཤེས་པའི་སྤྲིངས་ཡིག་གི་དེ་ནི་ག་ད་ང་ཏང་རྩ་བའི་ཚིག་ཀུན་ནི་ནང་གསུངས་ཏེ་ཡོང་ཅ་ནོག། ད་དེ་རིང་འདི་ཀ་ཨེ་ནི་ང་ཏང་ཤོ་ལོ་ཀ་91པོ་ཁེ་དེ་ན་ཡི་དྭགས་སྤྱིའི་སྡུག་བསྔལ་ལི་སྐོར་ལ་འོ་ད་ང་ཏང་གསུངས་ཏེ་ཡོང་སྟེ་ནོག་ཧ་ལེ། ཡི་དྭགས་སྤྱིའི་སྡུག་བསྔལ་ཟེར་མཁན་པོ་ཅིག་ད་ང་ཏང་སྤྱིའི་སྡུག་བསྔལ་དང་སོ་སོའི་སྡུག་བསྔལ་ཟེར་མཁན་པོ་ཅིག་འོ་དཔེར་ན་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་པོ་ཁེ་དེ་ན་ང་ཏང་མིའི་སྤྱིའི་སྡུག་བསྔལ་ཅིག་ཡིན་ནོག་ཧ་ལེ། ག་ང་ཏང་མི་ཞིག་ཡིན་པ་ན་ཕར་ལ་སྐྱེ་བའི་སྡུག་བསྔལ་ལའང་ཡོད་ཀྱག། རྒས་པའི་སྡུག་བསྔལ་ལའང་ཡོད་ཀྱག། ན་བའི་སྡུག་བསྔལ་ལའང་ཡོད་ཀྱག། འཆི་བའི་སྡུག་བསྔལ་ལའང་ཡོད་ཀྱག། དེའོ་ང་ཏང་ཚང་མ་ལ་ཆ་སྙོམས་ཅིག་ཡིན་ནོག་ལེ། འོ་ད་དེ་ནས་དེ་མ་ཡིན་པའི་ཡང་སྡུག་བསྔལ་མང་པོ་ཞིག་མི་སོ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 ་ལ་ཧ་ལེ། དཔེར་ན་ང་ཏང་རྒྱ་གར་ལ་ཁེ་དེ་ན་ང་ཏང་རྒྱ་གར་ཨིན་ཌི་ཡའི་ནང་རྒྱ་གར་དཔེར་ན་རྒྱ་གར་ནང་འདུག་མཁན་ངོ་ལ་ཡང་རྒྱ་གར་ཁོ་རང་ནང་སྡུག་བསྔལ་ཅིག། འོ་དེ་ན་ཙོགས་ལ་ཨ་མི་རི་ཀ་འདུག་མཁན་ངོ་ལ་ཡང་ཨ་མི་རི་ཀ་པ་ཁོ་རང་ང་སྡུག་བསྔལ་ཅིག། འོ་དེ་ན་ཙོགས་ལ་སི་རི་ཡའི་ནང་འདུག་མཁན་ལ་སི་རི་ཡའི་ནང་ཁོ་རང་སྡུག་བསྔལ་ཅིག། འོ་དེ་ན་ཙོགས་ལ་དཔེར་ན་དང་དེ་རིང་དུས་ཚོད་ལ་ཟེར་ན་ང་ཏང་ཨབ་གྷ་ནི་སི་ཐན་ནང་འདུག་མཁན་ཅིག་ཡིན་ང་ཏང་མི་ཞིག་ཡིན་ན་ཡང་ཁོ་རང་ལ་སྡུག་བསྔལ་ཡང་སོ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 ་སྡུག་བསྔལ་འདུག་ག་ལེ། འོ་ད་ང་ཏང་གཟིགས་ཏེ་ནོག་པ། ཨབ་གྷ་ནི་སི་ཐན་ངོས་ན་ད་དང་ཨེ་ནི་ཉེ་བའི་ཆ་ལ་ང་ཏང་གནས་ཚུལ་ངོ་གཟིགས་ཙ་ན་ཨེ་ནི་ད་ག་ཟུག་སྡུག་བསྔལ་སོག་པོ་རེད་འདུག། འོ་ད་དེ་འུན་ང་ཏང་ཧ་གོ་བན་པོ་ཅིག་ང་ཏང་འོ་ཟུག་གི་གནས་སུ་མི་སྐྱེ་ཅེས། ང་ཏང་ང་དེ་ཟུག་གི་གནས་སུ་ད་ནམ་ཡང་ཆ་མི་དགོས་ཤེས་ཤིག་ང་རང་གདེང་ཚོད་ཡོད་བསམ་མཁན་ཅིག་ང་ཏང་ཡོད། ང་ཏང་གདེང་ཚོད་ཅིག་ཡོད་དེ་ནོག་བསམ་མེད་པ་ནོག་ལེ། འོ་ད་ང་དང་སང་དག་ས་འདི་ཀ་ཏན་ཏན་ཏིག་ཏིག་བཅོས་ཏེ་མ་འདུག་ན། འོ་ད་ང་དང་ནམ་ཞིག་ན་ང་དང་འོ་དེ་ནང་འོ་དེ་ཡུལ་ཙོགས་སི་ནང་སྐྱེས་ཏེ། འོ་ད་དེ་ནི་ག་བདེན་པ་མི་དེ་ནི་གཞན་ནི་དབང་དུ་སོང་སྟེ། ཨེ་ནི་ག་ཁེ་ཏེ་ན་རང་ལ་རང་དབང་རྩ་བ་ཉིད་ནས་མེད་པར་མ་ཟད། ཨེ་ནི་རང་གི་སྲོག་ལ་ཡང་ཉེན་ཁ་ཡོད། རང་གི་སྲོག་ལ་ཉེན་ཁ་ཡོད་པ་མ་ཟད་རང་གི་ཕྲུ་གུ་གུན་ནི་སྲོག་ལ་ཉེན་ཁ་ཡོད། འོ་ད་རང་གི་མདུན་ལ་ང་དང་མདུན་ལ་ང་དང་ཕྲུ་གུ་གུན་དེ་ནི་དག་ས་རང་ཨི་ཀ་མཚོན་ཆ་ལག་ཆ་ཁུར་ཏེ་སད་མཁན་སད་ཅེས་མཐོང་ན་ད་དེ་སྡུག་བསྔལ་གུན་ཁེ་ཏེ་ན་ང་དང་ཙམ་ཞིག་མེད་ཀྱག། འོ་ད་དེའུ་ཁེ་ཏེ་ན་ང་དང་མི་ཡུལ་འཇིག་རྟེན་འདི་ན་མིའི་སྡུག་བསྔལ་ལ་འདུག་ག་ལེ། ད་མི་ཚང་མ་ཁེ་ཏེ་ན་ཁྱེ་རེ་ཁྱེ་ཞེ་ཆོས་ལུགས་ང་ཞེ་ཆོས་ལུགས་ཁྱེ་ཞེ་ཡུལ་ང་ཞེ་ཡུལ་ཟེར་ཅིག་འོ་ཟུག་གི་འཛིང་མོ་རྐྱང་བཏང་འདུག་པ་སང་ན་ང་དང་ཡང་ཞག་ཞིག་ན་འོ་དེ་འཛིང་མོ་བཏང་མཁན་ནི་ན་ང་དང་སྐྱེད་ཀྱག། འོ་ད་དེ་གུན་ཁེ་ཏེ་ན་ལས་ཀྱི་རྣམ་སྨིན་གྱི་དབང་གིས་ཁོ་རང་དེ་ནས་ནང་སྐྱེ་བཅུག་སྟེ། དག་ས་དེ་ཀ་དེ་དག་ས་འདི་མི་གུན་ནི་ཡང་ཚང་མ་སད་ད་ནོག། ཡང་ཐོ་རེ་ཞིག་ཡང་ཚང་མ་ཡང་ཨང་ཨི་ངོ་ཆོག་པའི་ནང་སྐྱེས་ཏེ་ཡང་ཁོ་རང་གུན་སད་ཅེས་སི་དུས་ཚོད་ཅིག་ཡོང་ང་ནོག། འོ་ད་ང་དང་ལས་རྒྱུ་འབྲས་ཀྱི་རྣམ་སྨིན་པོ་ཁེ་ཏེ་ན་སྐོར་ར་སྐོར་རིན་ཅིག་འཁོར་རིན་ཅིག་འཁོར་རིན་ཅིག་ཡོངས་པ་སང་ན། དཔེར་ན་དག་ས་དེ་ཀ་ན་ང་དང་དེ་མི་ཀ་ཅི་ཤོག་ད་དེ་སད་མཁན་ཟེར་ར་ཙོགས་དེ་གུན་ཁེ་ཏེ་ན་ཐོ་རེ་ཁོའང་ཤི་དགོས་ཤེས་ཤིག་ཡིན། ཁོའང་ཞག་ཞིག་དེ་ན་འདུག་ཉན་ཅེས་མེད་པ་སང་ན་ཤི་དེ་ན་ཡང་ཁོ་རང་གུན་ཡང་གུན་ནི་ཁོ་རང་གུན་སད་ཚེ་ན་ཡང་ཁོ་སྐྱེ་བ་ནན་ཏེ་ཡང་གུན་ནི་ཁོ་རང་གུན་སད་དེ་ཀྱག། འོ་ཟུག་གི་སྡུག་བསྔལ་ཡོད་དེ་ནོག། སོང་པ་སང་ད་ང་དང་ཨི་དེ་རིང་ཨི་ཀ་ཨེ་ནི་ག་ཡི་དྭགས་ཀྱི་སྡུག་བསྔལ་ཡིན་ན་ཁེ་ཏེ་ན་ཡི་དྭགས་ཡིན་ན་སྤྱིའི་སྡུག་བསྔལ་དང་སོ་སོའི་སྡུག་བསྔལ་གཉིས་ཡིན་ན། འོ་ད་དེ་ནི་དག་ས་ང་དང་བཀྲེས་པའི་སྡུག་བསྔལ། ཨེ་ནི་སྐོམ་པའི་སྡུག་བསྔལ། ཧ་ལེ་དེ་ནས་དེ་ན་ཙོགས་ལ་ཚ་བའི་སྡུག་བསྔལ། གྲང་བའི་སྡུག་བསྔལ། ངལ་བའི་སྡུག་བསྔལ། ཨེ་ནི་འཇིགས་པའི་སྡུག་བསྔལ་ཟེར་མཁན་ནི་སྡུག་བསྔལ་དྲུག་འདུག་ག་ལེ། འོ་དོ་ཁེ་ཏེ་ན་ཡི་དྭགས་སྤྱིའི་སྡུག་བསྔལ་ཡིན་ནོག་ད་ཁེ་ན་ལེ། ཡི་དྭགས་སྤྱིའི་སྡུག་བསྔལ་ལ་ཅི་ཡོད་ཀྱག་ཟེར་ན་དག་ས་ང་དང་ཨེ་ནི་བཤེས་པའི་སྤྲིངས་ཤོ་ལོ་ཀ་དེ་ནི་91པའི་ནང་གསུང་མཁན་ཙོགས་ལ། བཀྲེས་པའི་སྡུག་བསྔལ། སྐོམ་པའི་སྡུག་བསྔལ། ཚ་བའི་སྡུག་བསྔལ། གྲང་བའི་སྡུག་བསྔལ། ངལ་བའི་སྡུག་བསྔལ། འཇིགས་པའི་སྡུག་བསྔལ་ཟེར་མཁན་པོ། འོ་ད་དེ་ན་ཙོགས་ལ་འོ་དེ་སྡུག་བསྔལ་མང་པོ་ཡོད་པ་སང་ན་ཡི་དྭགས་སྤྱིའི་འོ་ད་སྡུག་བསྔལ་པོ་ཁེ་ཏེ་ན་འོ་ཟུག་གི་སྡུག་བསྔལ་ད་ང་དང་གྲངས་ཀ་བརྒྱབ་སང་ན་སྡུག་བསྔལ་དྲུག་ཙོགས་ཤིག་ཡིན་ནོག་ཧ་ལེ། ད་དེ་ན་ཡང་ཨེ་ནི་ག་ཡི་དྭགས་སྤྱིའི་སྡུག་བསྔལ་པོ་ང་དང་ཨེ་ནི་ད་དེ་ན་ང་དང་ཡང་དྲི་བ་ཞིག་ཆེན་མོ་ཞིག་ཡོང་ང་ནོག། ག་དྲི་བ་ག་ཟུག་ཞིག་ཡོང་ང་ནོག་ཟེར་ན་པོ་ཅིག། འོ་ན་དཔེ་ཆ་ཁ་ཅིག་ཡིན་ནའང་ཨེ་ནི་ཡི་དྭགས་ལྔ་ལ་དམྱལ་བ་ཡི་དྭགས་དུད་འགྲོ་ཟེར་ན་ཡང་རིམ་པ་ཞིག་གསུངས་ཏེ་ཡོང་འདུག། དཔེ་ཆ་ཁ་ཅིག་ཡིན་ནའང་དམྱལ་བ་དུད་འགྲོ་ཡི་དྭགས་ཟེར་མཁན་ནི་ཡང་རིམ་པ་ཞིག་གསུངས་ཏེ་འདུག། འོ་དེ་ནའང་ཕ་རག་ཅིག་ཅི་ཡོད་ཀྱག་ཟེར་རན་པོ་ཅིག། ད་དེའོ་ཁེ་ཏེ་ན་ཨེ་ནི་ག་ང་དང་ལམ་རིམ་མི་ཕྱག་དཔེ་སོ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 ་ན་ཨེ་ནི་བར་བར་ལ་ཡི་དྭགས་པོ་ཨེ་ནི་སྔན་ལ་བཏང་སྟེ་དུད་འགྲོ་སྟིང་མའི་གསུམ་པའི་ཀ་བོར་ཏེ་བར་བར་ལ་དུད་འགྲོ་ཨེ་ནི་ཅེ་ཆོག་གཉིས་པའི་ཀ་བོར་ཏེ་ཨེ་ནི་ཡི་དྭགས་པོ་གསུམ་པའི་ཀ་བོར། དཔེར་ན་ང་དང་དག་ས་བཤེས་སྤྲིང་ཡིན་ན་ཁེ་ཏེ་ན་དམྱལ་བ་དུད་འགྲོ་ཡི་དྭགས་སྡུག་བསྔལ་པོ་གསུངས་ཏེ་ཡོངས་ཏེ་འདུག་ག་ལེ། ད་དེའོ་ཁེ་ཏེ་ན་ཡང་རིགས་གཅིག་ན་ག་རེ་ཟེར་ཅི་ཡ་ཟེར་ན། ཡང་ཡི་དྭགས་པོ་ཁེ་ཏེ་ན་དུད་འགྲོ་ལ་ལྟོས་ཏེ་ཡང་ཙ་པིག་རྒྱ་ཙ་པིག་དྲག་རིགས་ཡིན་ཟེར་ནོག། ཙ་པིག་ཡང་ཨ་ཟུག་གི་ཅི་ཡ་ཟེར་ན། དུད་འགྲོ་ཁེ་ཏེ་ན་ཧ་ཅང་གླེན་ཞིང་ལྐུགས་པའི་རང་བཞིན་ཡིན་པ་སང་ན་ཆོས་ཅོ་ཅེས་སི་གོ་སྐབས་པོ་ཁེ་ཏེ་ན་རྩ་བ་ཉིད་ནས་མེད་ཅུ་ནོག། ཡི་དྭགས་དུད་འགྲོ་ལ་ལྟོས་ཏེ་ཡི་དྭགས་ཚང་མ་ད་མེད་ཀྱག། ད་ཡང་རིགས་གཅིག་ཡང་ཅི་ཡོད་ཀྱག་ཟེར་ན་ཁོ་རིག་པའི་རྣམ་དཔྱོད་ཙ་པིག་རྒྱལ་ལ་རིགས་དང་དུད་འགྲོ་ལ་ལྟོས་ཏེ་ཨི་ཟུག་ཡོང་བ་པ་སང་ན་ཡང་དེ་ན་ཨེ་ནི་ཆོས་ཀྱི་ཡང་གོ་སྐབས་པོ་ཁེ་ཏེ་ན་ཡང་ཙ་པིག་ཨི་ཡ་དུད་འགྲོ་ཞིག་ཡི་དྭགས་རིགས་གཅིག་ག་འོ་དེ་ཡོང་ཡ་ཟེར་པ་སང་ན་སོང་པ་སང་ན་ཡི་དྭགས་ཁེ་ཏེ་ན་ཡང་དུད་འགྲོ་ལ་ལྟོས་ཏེ་ཡང་ཙ་པིག་རིག་པའི་རྣམ་དཔྱོད་མང་ང་རིག་ཡོད་མཁན་ཅིག་ཙོགས་ཤིག་ཡོང་བ་པ་སང་ན་འོ་དེ་དབང་གིས། ཨེ་ནི་དུད་འགྲོ་དང་ཡི་དྭགས་གཉིས་བྱས་ན་ཡི་དྭགས་ཀྱི་སྡུག་བསྔལ་པོ་ཡང་ཡིན་ནོག་ཟེར་མཁན་ན་ཡང་མེད་ན་ཡི་དྭགས་པོ་ཙ་པིག་དུད་འགྲོ་བ་སང་དྲག་ག་རིག་ཡིན་ནོག་ཟེར་མཁན་ཙོགས་ཤིག་ཨང་འོ་ཟུག་དབང་གིས་ཨེ་ནི་གསུངས་ཏེ་ཡོང་འདུག་ཟེར་ཏེ་ང་དང་ཕྱག་དཔེ་ངོ་ནས་ན་གསུངས་ཏེ་འདུག་བ་ལེ། ད་དེ་ན་ཙོགས་ལ་ག་ཁེ་ཏེ་ན་ང་དང་ཟེར་ན་ཡི་དྭགས་སྤྱིའི་སྡུག་བསྔལ་བསམ་དགོས་བསམ་པ་སང་ན་ད་ང་དང་ཧ་ལེ་དེ་ནི་དམྱལ་བར་མ་སྐྱེས་པ་ཡང་སྟབས་ལེགས། འོ་དུད་འགྲོའི་ནང་མ་སྐྱེས་པ་ཡང་སྟབས་ལེགས། ཡི་དྭགས་སུ་མ་སྐྱེས་པ་ཡང་སྟབས་ལེགས། འོ་ད་འདི་ཟུག་ཡི་དྭགས་ཀྱི་ཚ་གྲང་དང་བཀྲེས་སྐོམ་དང་ངལ་ཞིང་ཨེ་ནི་འཇིགས་པའི་སྡུག་བསྔལ་ཚང་མ་ང་དང་ཡ་ཀ་རང་ཡ་ཀ་སླེབས་ན་འོ་ད་དེ་ཚང་མ་ཁེ་ཏེ་ན་དེ་ནི་ང་དང་མྱོང་ཉན་ཅེས་རག་ག་ཟེར་མཁན་པོ་ཁེ་ཏེ་ན་ང་དང་དྲི་བ་ཆེན་མོ་ཞིག་ཡིན་ནོག། ད་མྱོང་ཉན་ཅེས་མི་ནག། ཚེ་འདི་ཀ་ད་ཨ་ཟེ་ག་བོར། ཚེ་ཕྱི་མའི་ཀ་ད་ཨ་ཟེ་ག་བོར། ཚེ་རབས་ནས་ཚེ་རབས་དུ་མྱོང་ཉན་ཅེས་མི་ནག། འོ་ང་རང་མ་ཚད་ངའི་གཉེན་དྲུང་པོ་ཕྲུ་གུ་དེ་ན་ཙོགས་ལ་ནང་མི་ཁྱིམ་མཚེས། འོ་ད་གཞན་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་ཁོང་ཚང་མ་ལ་ཨི་ཟུག་གི་སྡུག་བསྔལ་ནམ་ཡང་མ་མྱོང་ཞིག་དག་ས། དཔེར་ན་ང་དང་དག་ས་ཡི་ཀ་ན་བདེ་སྐྱིད་ལ་ལོངས་སྤྱོད་དེ་འདུག་སྟེ་ནོག། འོ་ད་ཡི་དྭགས་ནང་སྐྱེ་ཀ་ནས་དུ་ཀ་ས་ཡི་དྭགས་ངོ་ནས་སྐྱེ་ད་དག་ས་དེ་སྡུག་བསྔལ་ཚང་མ་མྱོང་ཞིག་ཡོད་དེ་ནོག་ལེ། འོ་ད་དང་ན་ང་དང་ཟེར་མཁན་ཙོགས་ལ་དུད་འགྲོའི་ནང་སྐྱེས་ཀ་ནས་དེ་སེམས་ཅན་ཚང་མ་སྐྱེ་དེ་ན་དུད་འགྲོའི་སྡུག་བསྔལ་པོ་མྱོང་ཞིག་ཡོད་དེ་ནོག་ལེ། འོ་ད་དམྱལ་བའི་ནང་སྐྱེས་མཁན་ནི་སེམས་ཅན་ངུན་ནི་དམྱལ་བའི་སྡུག་བསྔལ་པོ་དག་ས་ང་ཏང་དག་ས་ཁར་ཇི་ཟེན་ཅིག་འོ་ཇ་འཐུང་ཡིན་ཅིག་སྤེ་ར་བདེ་མོ་བཏང་ཡིན་ཅིག་མི་ན་མཉམ་པོ་རྒོད་ཡིན་ཅིག་མི་འདྲ་སྐྱིད་པོ་ཅོ་འདུག་སྟེ་ཡོད་ན་དམྱལ་བ་ཡི་དྭགས་དུད་འགྲོའི་ནང་གནས་ཏེ་ཡོད་མཁན་ནི་དེ་འགྲོ་བ་སེམས་ཅན་ངུན་ནི་དེ་ང་ཏི་ཕ་མ་ངུན་ནི་དེ་ང་ཏི་དེ་ནས་དགའ་གཉེན་དྲུང་པོ་ངུན་ནི་དག་ས་ཨ་ནང་སྡུག་བསྔལ་མྱོང་ཡིན་ཅིག་ཡོད་དེ་ནོག་ལེ། འོ་ད་དེ་སྡུག་བསྔལ་པོ་ཚང་མ་མྱོང་ཡིན་ཅིག་ཡོད་མཁན་པོ་ང་ཏང་ཧ་གོ་སྟེ་ན་ད་ང་ཏང་རང་སྐྱིད་པོ་སོང་པ་འགྲིག་བསམ་མཁན་ནི་བསམ་བློ་གཅིག་པོ་མ་བཏང་ཁོང་གི་དོན་དག་ང་ཏང་ཙ་པིག་ཅོ་ཉན་ཅེས་ཡོད་དེ་ནོག་ལེ། འོ་ཁོང་ང་སྡུག་བསྔལ་ཙ་པིག་མྱོང་མྱོང་སྲ་མོ་ཆ་ཆ་ན་འོ་ཟུག་མ་ཟད་ང་ཏང་རང་སྐྱེ་བ་ཕྱི་མ་དེ་ནང་ནམ་ཡང་ཆ་མི་དགོས་ཤེས་སི་ཐབས་ལམ་པོ་ཁྱེར་ཏེ་ན་100%ཐམ་པ་ང་ཏང་ལག་པ་ཡོད་དེ་ནོག། འོ་ད་དེ་སོང་པ་སང་ན་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་དང་དཔལ་ནཱ་ལེནྡྲའི་མགོན་པོ་ཀླུ་སྒྲུབ་ལ་སོགས་པའི་ག་ཁྱེར་ཏེ་ན་པཎྜི་ཏ་རྣམས་ཀྱིས་འོ་ད་ང་ཏང་ཕྱག་དཔེ་མང་པོ་ཞིག་གསུངས་སེ་འདུག། སློབ་སྦྱོང་ཅོ་ཅེས་སི་ཚིར་ཀ་མང་པོ་ཞིག་གསུངས་སེ་འདུག། ཆོས་རྣམ་པར་དག་པ་སྒྲུབ་དགོས་ས་ནོག་ཟེར་ལམ་སྟོན་བཀའ་སློབ་མང་པོ་ཞིག་གསུངས་སེ་འདུག། ད་འོ་དེ་ཚང་མ་ཁྱེར་ཏེ་ན་ང་ཏང་རང་དང་ང་ཏང་དེ་ནས་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མ་འོ་བདེ་སྐྱིད་ཕུན་སུམ་ཚོགས་པའི་གནས་ལ་བཀོད་ཅེས་སི་དོན་དུ་ཁོང་ཚང་མ་དེ་རང་ཁོང་རང་ངོས་ནས་དཀའ་ལས་བར་དོ་རྒྱབ་སྟེ་སྐྱོད་ད་མ་ཟད་ང་ཏང་ཚང་མ་ལའང་འོ་དེ་ལམ་པའི་ནང་ནས་ནམ་ཡང་མ་ཆ་ཞིག་ཧེ། དམྱལ་བ་ཡི་དྭགས་སྡིག་པ་མི་དགེ་བའི་ལས་པོ་ནས་ནམ་ཡང་མ་ཅོ་ཞིག་ཧེ་ཟེར་ཏེ་གསུངས་ཏེ་འདུག་ལེ། འོ་ད་དེ་དོན་དག་པོ་ཅི་ནོག་ཟེར་ན་འོ་ད་ང་ཏང་ཚང་མ་ཆོས་དགེ་བ་ལ་བརྩོན། ཆོས་དགེ་བ་སྒྲུབ། ཆོས་དགེ་བ་འབོད་ཟེར་ཏེ་གསུངས་ཏེ་ནོག་ལེ། འོ་ད་དེ་གསུང་ངན་པོ་ཅིག་ད་ད་རེས་ད་ལན་བླ་མ་དཀོན་མཆོག་གི་ཐུགས་རྗེ་བཀའ་དྲིན། སྐྱབས་གནས་དཀོན་མཆོག་གསུམ་གྱི་ཐུགས་རྗེ་བཀའ་དྲིན། འོ་སྔར་གྱི་མཁས་པ་པཎྜི་ཏ་རྣམས་ཀྱི་ཐུགས་རྗེ་བཀའ་དྲིན་ལ་ང་དམྱལ་བ་ཡི་དྭགས་དུད་འགྲོའི་ནང་མ་སྐྱེ་ཅེས་པོ་ནི་སྟབས་ལེགས། བཀའ་དྲིན་ཆེ་བཀའ་དྲིན་ཆེ་ཟེར་ཏེ་ང་ཏང་ཡང་ཡང་དཀོན་མཆོག་གསུམ་གྱི་བཀའ་དྲིན་དྲན་དགོས་ཤེས་པོ་ཁྱེར་ཏེ་ན་འོ་ད་ང་ཏང་ཆོས་སྦྱངས་པའི་ཕན་ཐོགས་པོ་འོ་དེ་ཀ་ནས་ཡོང་ང་། སོང་པ་སང་ན་འོ་ད་སོང་པ་སང་ན་ད་ལན་ང་ཏང་ཟེར་ནས་ག་བདེན་པ་བཤེས་པའི་སྤྲིངས་ཡིག་ཙོགས་སེ་ཨི་ཟུག་གཞུང་པོ་ལ་ང་ཏང་ཐོས་བསམ་སློབ་སྦྱོང་ཅོ་ཅེས་སི་གོ་སྐབས་ཐོབ་ཅེས་པོ་ནི་བདེན་པ་ང་སྟབས་ལེགས་འདུག། ང་དེ་འདི་ཡ་སང་སྔ་ལ་དམྱལ་བ་ཡི་དྭགས་དུད་འགྲོའི་ནང་སྡུག་བསྔལ་ཙམ་ཞིག་མྱོང་ཡོད་པིན། དེ་ལ་ཐར་ཅེས་སི་ལམ་པོ་ཅི་ཞིག་ཡིན་པིན་ང་ཧ་གོ་བ་མེད་པིན། ད་ལན་དཔལ་མགོན་འཕགས་པ་ཀླུ་སྒྲུབ་ཀྱི་ཐུགས་རྗེ་བཀའ་དྲིན་ལ། ཧ་ལེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨི་ཟུག་ཕྱག་དཔེ་ཞིག་མ་མཛད་པིན་ན་དེ་རིང་ང་ཏང་ཚང་ཀ་འདི་གནས་སྟངས་པོ་ཁྱེར་ཏེ་ན་བདེ་མོ་བཅོས་ཏེ་ཧ་གོ་སྟེ་མེད་ཀྱག། སོང་པ་སང་ན་བདེན་པ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་སང་ཁོང་རང་རང་བཟོ་བཅོས་ཏེ་སྐྱོད་དེ་མ་ནོག། བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་དང་ཡང་ཁོང་རང་གི་དགེ་བའི་བཤེས་གཉེན་རྣམས་ཀྱི་བཀའ་དྲིན་ལ་བརྟེན་ནས་བྱུང་སོང་པ། འོ་ད་དེ་བླ་མ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་དྲིན། སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་བཀའ་དྲིན། འོ་ད་དེ་རིང་ང་ཏང་འོ་ཨི་ཙམ་ཞིག་གི་གནས་སུ་ཨི་ཙམ་ཡི་དྭགས་ཀྱི་སྡུག་བསྔལ་མྱོང་མི་དགོས་ཤེས། འཛམ་གླིང་འདི་ཀ་འདུག་སྟེ་སྐྱེ་བ་མི་ལུས་རིན་པོ་ཆེ་ཐོབ་སྟེ་ཆོས་རྣམ་པར་དག་པ་དང་མཇལ་ཏེ་འོ་ཆོས་ལ་སློབ་སྦྱོང་ཅོ་ཅེས་སི་གོ་སྐབས་ཐོབ་ཅེས་པོ་ནི་བདེན་པ་རང་སྟབས་ལེགས་ཏོག། འོ་བདེན་པ་རང་བསོད་བདེ་བསོད་ནམས་ཅན་ཅིག་གྱུར་ཏོག་བསམ་མཁན་ནི་བསམ་བློ་ང་ཏང་འཁོར་རིན་ཅིག། འོ་ད་ང་ཏང་ཡོང་ཅེས་ཅན་ནི་དུས་པོ་འཕྲོ་བརླག་མ་བཏང་། ཡོང་ཅེས་ཅན་ནི་དུས་པོའི་ནང་ཁྱེར་ཏེ་ན་སྡིག་པ་མི་དགེ་བ་དང་འདྲེས་པའི་ལས་མ་ཅོ་བ། དཀར་པོ་དགེ་བའི་ཆོས་ལ་ཚུལ་བཞིན་དུ་བརྩོན་དགོས་ཤེས་པོ་ཁྱེར་ཏེ་ན་ད་ང་ཏང་ཚང་མ་ག་བཤེས་པའི་སྤྲིངས་ཡིག་ག་སློབ་སྦྱོང་ཅོ་ཅེས་སི་དགོས་པ་ཟེར་ནའང་བདེན་ན། དམིགས་ཡུལ་ཟེར་ནའང་བདེན་ན། འོ་དོན་དག་པོ་ཟེར་ན་ཡང་བདེན་ན་ནོག་པ། འོ་ད་སོང་པ་སང་ན་ད་དེ་ཀ་ང་ཏང་བདེན་པའི་ད་ལན་འོ་དེ་ནས་ཨི་ཟུག་དེ་ནས་ག་བསྟན་བཅོས་ག་རྒྱལ་ལ་ཞིག་དང་ང་ཕྲད་ཏོག་བསམ་མཁན་པོ་ཁྱེར་ཏེ་ན་ང་ཏང་ཚང་མས་འོ་ད་ཡང་ཡང་བཀའ་དྲིན་བསམ་དགོས་ཤེས་པོ་ཁྱེར་ཏེ་ན་ཧ་ཅང་གལ་ཆེན་མོ་ནོག་པ། སོང་པ་སང་ན་འོ་ཟུག་གི་ད་ང་ཏང་ཧ་ལེ་དེ་ནས་ག་ཁྱེར་ཏེ་ན་ད་དག་ས་འདི་ཀ་ད་ང་ཏང་ས་ལེ་བདེན་པ་ཨི་ཟུག་དམྱལ་བ་ཡི་དྭགས་དུད་འགྲོའི་ནང་ཆ་ཅེས་སི་ལས་བཙོག་པོ་རེ་ད་ས་ག་མེད། བདེན་པའི་ང་ཆོས་རྣམ་པར་དག་པ་དང་ཕྲད་དེ་ཆོས་ཀྱི་ཡང་དག་པ་དང་ཕྲད་དེ་ཡིན་ན་ཡང་ད་ང་ཏང་ད་རུང་ཅོ་དགོས་ཤེས་ཐེ་བ་སྐྱེ་བ་སྔན་མ་ན་ང་ཏང་མི་འདྲ་མི་འདྲ་སྐྱེས་ཏེ་ཡོད་པ་སང་ན་ཅི་པ་ད། ང་ཏང་བདེན་པའི་རང་བསགས་ཏེ་འགྲོ། ང་ཏང་སྐྱེ་བ་སྟིང་མ་དམྱལ་བའི་ནང་སྐྱེ་ཅེས། ཡི་དྭགས་ནང་སྐྱེ་ཅེས། དུད་འགྲོའི་ནང་སྐྱེ་ཅེས་སི་ལས་ངན་པ་ང་ཏང་སྐྱེ་བ་སྔན་མའི་མི་གུན་ནི་བསགས་ཏེ་དེ་གུན་ད་རུང་མ་ཟད་ད་ལུས་ཏེ་ཀ་ཡོད་ན། འོ་ད་ཐོ་རེ་ཞག་ཞིག་ན་ཞག་ཞིག་ན་ཡང་དེ་གུན་ལ་ཡང་ང་ཏང་ཨ་ཟུག་གི་སྲེད་པ་དང་ལེན་པའི་སོ་བཏབ་སྟེ་ཡང་འོ་ཟུག་གི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་གོ་སྐབས་ཡོང་མི་སྲིད་པ་ཅི་ཡང་མེད་ནོག། ཚེ་འདི་ཀ་ད་མ་བསགས་ན་ཡང་ཚེ་རབས་སྔ་མ་ན་བསགས་པའི་ཨི་ཟུག་གི་ལས་རེ་ཡང་ཡོད་པ་ཡོང་སྲིད་པ་སང་ན། འོ་ད་དེ་ལས་གུན་ལ་ང་ཏང་དག་ས་ན་བཤགས་པ་ཅོ་ཅེས། འོ་ད་ང་ཏང་བསྙེན་གནས་སྨྱུང་གནས་བཟུམ་སྟེ། འོ་དེ་ནས་ག་ད་ང་ཏང་དེ་ནས་ག་ཆོས་དགེ་བ་བསྒྲུབས་ཏེ་བརྩོན་ཅེས་པོ་ཅི་ནོག་ཟེར་ན། ཚེ་འདི་ལ་བསགས་ཏེ་ཡོད་ན་ཡང་འདྲ། ཚེ་རབས་སྔ་མ་རྣམས་སུ་ང་ཏང་ལས་ངན་སྡིག་སྒྲིབ་ཙམ་ཞིག་བསགས་ཏེ་ཡོད་ན། འོ་དེ་ལས་ངན་སྡིག་སྒྲིབ་ཚང་མ་ང་ཏང་དག་ཅེས་སི་དོན་དག་ག། འོ་དེ་སྔ་ལ་ཞུས་པིན། དག་ས་ང་དང་དལ་འབྱོར་མི་ལུས་རིན་པོ་ཆེ་ཨི་ཙམ་རྩ་ཅན་ཅིག་ཐོབ་སྟེ། འོ་ད་དེ་ནས་ག་ནག་པོ་མི་དགེ་བའི་ལས་བསགས་ཅེས་སོ་མ་བསགས་ཅེས་སི་གོ་སྐབས་ད་ཨ་ཟེ་ག་བོར། ག་རྙིང་པ་ཡོད་མཁན་ངུ་ནང་སྐྱེ་བ་སྔན་མ་སྔན་མ་ན་བསགས་པའི་ཨི་ཟུག་ལས་ངན་རེ་ཡོད་ན་དེ་ངུ་ནང་བཤགས་སྡོམ་ཚུལ་བཞིན་དུ་བཅོས་ཏེ་སྤང་ཅེས་སི་དུས་ཚོད་ཅིག་ཨིན་ནོག་བསམ་མཁན་པོ་ང་དང་སེམས་ནང་ཡོངས་ཏེ་འོ་དེ་ཐབས་ལ་ང་དང་བརྩོན་དགོས་ཤེས་པོ་ཁེ་ཏེ་ན་ཁག་ཅན་ཨིན་ནོག་ལེ། འོ་སོང་པ་སང་ན་བདེན་པས་ག་ཁེ་ཏེ་ན་ང་དང་ད་ཡི་དྭགས་སྡུག་བསྔལ་པོ་བདེན་པ་དེ་ནས་ག་ང་དང་མ་མང་པོ་ཞིག་ཡོད་དེ་ནོག། འོ་ཡོང་པ་དང་དེ་སྡུག་བསྔལ་ཚང་མ་ལ་ང་དང་འཇིགས་ཟེར་ན། འོ་དེ་སྡུག་བསྔལ་ཚང་མ་ལ་ང་དང་དེ་སྡུག་བསྔལ་ན་ང་དང་ཆ་ཉིན་མ་འགྲོ་ན་དེ་སྡུག་བསྔལ་པོ་ང་དང་མྱོང་མི་དགོས་ཤེས་ཤིག་བཅོ་ཡིན་བསམ་ན། འོ་ད་དག་ས་ན་སྡིག་སྤོང་དགེ་བ་སྒྲུབ་ཅེས་སི་ཚུལ་ལ་ཡང་དག་པར་བརྩོན་དགོས་ཤེས་པོ་ཁེ་ཏེ་ན་བདེན་པས་རང་ཁག་ཅན་ཨིན་ནོག། འོ་སོང་པ་སང་ན་ད་ང་དང་འོ་དེ་ནས་བདེན་པས་ད་ང་དང་ཧ་ལས་ཆོས་རྣམ་པར་དག་པ་སྒྲུབ་ཆོས་རྣམ་པར་དག་པ་བཅོ་ཟེར་ཅེས་སི་དགོས་པ་རྒྱུ་མཚན་པོའང་དེ་ན་ནོག། སོང་པ་སང་ན་ད་ང་དང་རང་ན་རང་ང་བསམ་བློ་བཏང་སྟེ་ཧ་ལས་རང་ན་རང་ང་དེ་ནས་ཨ་ཟུག་བཅོས་ཏེ་འོ་ད་དེ་ནས་ང་དང་ཚེ་འདི་ཀ་དག་ས་ང་དང་རྒྱུ་ནོར་ལོངས་སྤྱོད་ཙ་པིག་རེ་འབྱོར་ཏེ་ཡོད་ན་རང་སང་ཟོ་རང་སང་འཐུང་ག་ང་དང་སྦྱིན་པ་གཏོང་ཟེར་པོ་ཅིག་རང་ཡོད་མཁན་ཚང་མ་རང་ཟ་ཅེས་འཐུང་ཅེས་ཟ་སང་མང་པོ་ར་དག་ས་རང་ཡོད་ཚད་ཐམས་ཅད་ཕི་ལོག་ག་གཏོང་ཟེར་ཏེ་མ་ནོག་པ། འོ་ད་ང་དང་སྟོད་རྒྱུད་རྣམས་ལ་ཕྱུག་པོ་སྦྱིན་པ་མ་བཏང་ན་དེ་ནི་གཞན་གྱིས་དེ་སྲུང་ཡིན་གསུངས་ཏེ་མི་འདུག་བ་ལེ། འོ་ད་ང་དང་སྦྱིན་པ་བཏང་ཅེས་སི་རྒྱུ་ནོར་ལོངས་སྤྱོད་ཡོད་དེ་ནོག། ད་ཡིན་ན་ང་དང་དེ་བ་བཏང་ཕོད་ད་མ་ནོག། ཧ་ལེ། འོ་ད་དེ་ན་ཅན་ནི་སྟོད་རྒྱུད་ན་ང་དང་དེ་སེར་སྣ་ཅན་ནི་ཡི་དྭགས་གནས་སུ་སྐྱེ་གསུངས་ཏེ་འདུག་བ། འོ་ད་ང་དང་དག་ས་འདི་ཀ་སེར་སྣ་བཅོས་རང་སང་ཟ་མ་ཕོད་འཐུང་མ་ཕོད་གཞན་ལ་ཡང་བཏང་མ་ཕོད་ད་འདུག་ན་འོ་ད་སྐྱེ་བ་སྟིང་མ་ཅི་ནོག་ཟེར་ན་ཡི་དྭགས་སྐྱེ་ཅེས་སི་ང་དང་ལས་པོ་བསགས་འཇིག་དང་ཡོངས་ཏེ་རོ། འོ་ད་དེ་ན་ཙོགས་ལ་ང་དང་དེ་ནས་ག་ཟ་སྐོམ་དེ་ནས་དེ་ན་ཙོགས་ལ་ཅི་དང་ཅི་རེ་ཅི་རེ་ང་དང་ལྷོང་མཁན་ཡོང་ངན་པོ་ཅིག་དེ་འོང་ལ་ང་དང་ཟ་སྐོམ་རང་ཉན་མཁན་འཇོན་མཁན་ཡོད་མཁན་པེ་ཀ་ན་བཏང་དགོས་ཏེ་ནོག་བ་ལེ། ད་ང་དང་མང་པོ་ཞིག་གིས་ཡང་ལྟོས་ཡང་བསམ་འདུག་བ་ལེ། འོ་ང་ད་ཅི་བཏང་ཅེས་ཡོད། ང་རང་ཅང་མེད་མཁན་ཅིག་ཡིན་ནོག། འོ་ང་སྦྱིན་པ་བཏང་ཅེས་སི་རྫས་ཁོ་རང་ཅི་ཡོད། ད་ང་ཡི་དྭགས་ནང་མི་སྐྱེ་ཅེས་ལ་འོ་ད་གཞན་ལ་སྦྱིན་པ་བཏང་དགོས་ཏེ་ནོག་ཟེར་རན་པོ་ཅིག་ང་དང་སྦྱིན་པ་ལ་ཁེ་ཏེ་ན་ཆོས་ཀྱི་སྦྱིན་པ་མི་འཇིགས་པའི་སྦྱིན་པ་ཟང་ཟིང་གི་སྦྱིན་པ་ཟེར་ཏེ་མང་པོ་ཡོང་འདུག་བ་ལེ། འོ་ཆོས་ཀྱི་སྦྱིན་པ་ཟེར་རན་པོ་ཅིག་ང་དང་རང་ཤེས་མཁན་ནི་ཆོས་དགེ་བ་རེ་ཤེས་སྤྱོད་ལུགས་སྤྱོད་སྟངས་རེ་ཤེས་ཏེ་ཡོད་ན་འོ་དོ་གཞན་ལ་བསླབ་ཅེས། ཆོས་ཚིགས་སུ་བཅད་པའམ་སྔགས་དང་ཨི་ཟུག་རེ་ཤེས་ཏེ་ཡོད་ན་འོ་དོ་གཞན་ལ་བསླབ་ཅེས་པོ་ལ་ང་དང་ཅི་ཟེར་ནོག། ཆོས་ཀྱི་སྦྱིན་པ་ཟེར་ནོག། ཟང་ཟིང་གི་སྦྱིན་པ་ཟེར་རན་པོ་ཅིག་ང་དང་འོ་ད་ཟ་ཅེས་འཐུང་ཅེས་སི་རིགས་གོན་ལག་གི་རིགས་འོ་ཟུག་ཅ་ལག་དངོས་པོའི་རིགས་གཞན་ལ་བཏང་རང་ང་འབྱོར་ཏེ་ཡོད་མཁན་ནི་ཅ་ལག་དངོས་པོའི་རིགས་གཞན་ལ་བཏང་ཅེས་པོ་ལ་ཅི་ཟེར་ནོག། ཟང་ཟིང་གི་སྦྱིན་པ་ཟེར་ནོག། མི་འཇིགས་པའི་སྦྱིན་པ་ཟེར་རན་པོ་ཅིག་གཞན་གྱི་ཚེ་སྲོག་སྐྱོབ་ཅེས། གཞན་དེ་ནས་དུད་འགྲོ་རིགས་ཚེ་ཐར་ལ་བཏང་ཅེས། འོ་གཞན་ལ་ཚེའི་བར་ཆད་ཡོང་བ་ན་དེ་ཀ་ང་དང་ཟེར་ནས་བཀག་སྡོམ་བཅོས་ཏེ་ཚེའི་བར་ཆད་ཡོང་མི་བཅུག་ཅེས། འོ་ད་དེ་ནས་གཞན་སེམས་ཅན་ནད་པ་དང་ཅི་དང་ང་དང་རོགས་བཅོས་ན་འོ་དེ་ངོ་ཅི་ནོག་ཁེ་ཏེ་ན་མི་འཇིགས་པའི་སྦྱིན་པ་ནོག། སོང་པ་སང་ན་ད་ང་དང་ཡང་མང་པོ་ཞིག་གིས་ག་ཁེ་ཏེ་ན་དཔེར་ན་ང་དང་ཚང་མ་ལ་ལག་པ་གཉིས་འདུག་ག་ལེ། འོ་ད་ང་དང་ལག་པ་གཉིས་པོ་ཁེ་ཏེ་ན་གཞན་ལ་མ་ན་ལས་མང་པོ་བཅོ་ཅེས་ལ་ཕན་ཐོགས་བཏང་འདུག། སོང་པ་སང་ན་ང་དང་ལག་པ་གཉིས་ཀའང་གཞན་ལ་སྦྱིན་པ་བཏང་དགོས་ཏེ་ནོག། ད་ལག་པ་གཉིས་ཀ་སྦྱིན་པ་བཏང་ཟེར་རན་པོ་ཅིག་ཡང་ལག་པ་གཉིས་ཀ་བཅད་དེ་གཏོང་ཟེར་ཏེ་མ་ནོག་ཧེ་ལེ། འོ་ལག་པ་གཉིས་ཀའི་ཀ་ན་ལས་ཅི་དང་ཅི་ཞིག་བཅོ་ཅེས་ཡིན་ན་འོ་དེ་ལས་པོ་བཅོས་ཏེ་གཞན་ལ་ཕན་ཐོགས་ཁྱོང་ན་ལག་པ་སྦྱིན་པ་བཏང་སྟེ་ནོག། ཁ་སྦྱིན་པ་གཏོང་ཟེར་རན་པོ་ཅིག་འོ་ང་དང་ཁ་བཀོལ་ཏེ་གཞན་ལ་འོ་ད་ཆོས་བཤད་ཅེས་ཡིན་ནའང་འདྲ་སྤེ་ར་བདེ་མོ་བདེ་མོ་ཟེར་ཅེས་ཡིན་ནའང་འདྲ། འོ་གཞན་ལ་ཁ་ངན་ཚིག་ངན་མ་བཀོལ་ལ་འོ་དེ་ནས་བདེན་པ་བསླབ་བྱ་དང་སློབ་སྟོན་བཟང་པོའི་སྒོ་ནས་སེམས་བསམ་བློ་ཀུན་སློང་བཟང་པོ་ཁུར་ཏེ་འོ་གཞན་ལ་ག་སྤེ་ར་སེམས་ལ་ཐད་ཅེས་སི་སྤེ་ར་རེ་དང་གཞན་གྱི་དེ་ནས་ག་གཞན་ལ་དེ་ནས་ཕན་ཐོགས་ཡོང་ཅེས་སི་ཞལ་ཏ་རེ་མོལ་ན། འོ་དེ་ཀ་ན་བསླབ་བྱ་རེ་བཏང་སྟེ་ཨི་ཟུག་རེ་བཏང་པོ་འོ་དོ་ང་དང་ཅི་ནོག་ངག་གི་སྦྱིན་པ་ཡིན་ནོག། འོ་ཁའི་སྒོ་ནས་བཏང་སྟེ་སྦྱིན་པ་ནོག་ལེ། འོ་ད་ང་དང་ཚང་མ་ལ་རང་གི་ཞལ་གདོང་ཧ་ལེ་ག་ཁེ་ཏེ་ན་གདོང་བདེ་མོ་རེ་རེ་ཡོད་དེ་ན་འོ་དེ་གདོང་གི་རྣམ་འགྱུར་པོ་ཁེ་ཏེ་ན་གཞན་ལ་བདེ་མོ་བཅོས་ཏེ་བསྟན་ན། ཧྲོ་ཁྲག་རླུང་ནང་མཉམ་པོ་མ་བསྟན་ན། འོ་ད་ཧྲོ་ཡོངས་ཏེ་མར་ཆིག་ཆིག་སོང་སྟེ་མ་བསྟན་ན། འོ་འཛུམ་ཤིག་གེ་བསྟན་ན་འོ་དོ་ང་དང་ཁེ་ཏེ་ན་ལུས་ཀྱི་སྦྱིན་པ་ནོག་ལེ། འོ་དོ་ང་དང་དེ་ནས་ག་དག་ས་ང་དང་འོ་དེ་ཀུན་ཁེ་ཏེ་ན་ང་དང་ཙམ་བཏང་ནང་ཚར་ཆ་མེད་མཁན་ནི་སྦྱིན་པ་ནོག་ལེ། འོ་ད་གཞན་ལ་གདོང་གི་ཧྲོ་ཁྲག་རླུང་མ་བསྟན་ན་གདོང་གི་རྣམ་འགྱུར་དེ་ནས་ཧ་འཛུམ་ཤིག་གེ་བསྟན་ཏེ་སྦྱིན་པ་བཏང་ན་དེའོ་ང་དང་ཐོ་རེ་ཤི་ཤི་ཚུགས་པ་ཚར་ཆ་ཞིག་འདུག་ག་ཟེར་ན་མེད་ཀྱག། འོ་ད་དེ་ཀ་ན་གཞན་ལ་སེམས་པ་ཐད་དེ་ན་ཁོ་ཙམ་ང་དང་ཙམ་ཞིག་དགེ་བ་ཡོང་ང་མེད་འགྲོ། འོ་དེ་ན་ཙོགས་ལ་ང་དང་ཁ་བཀོལ་ཏེ་སྤེ་ར་བདེ་མོ་ཟེར་ཏེ་གཞན་ལ་སྦྱིན་པ་བཏང་ན་ང་དེ་སྤེ་ར་ཚར་ཆ་ཡོད་ཀྱག་ཟེར་ན་མེད་ཀྱག། ད་སྦྱིན་པ་བཏང་སྟེ་ང་ཕེད་པོ་མིན་ནི་མ་ལུས་ཤིག་མ་ལུས་ས་ཡོད་ཚར་ཕེད་པོ་བཏང་ཚར་ཏེ་མེད་ཟེར་ཆ་ཞིག་ཡོད་ཀྱག་ཟེར་ན་མེད་ཀྱག། སོང་པ་སང་ན་འོ་དེ་གུན་ན་ང་ཏང་སྦྱིན་པ་བཏང་དགོས་ཤེས། དེ་ན་ཙོགས་ལ་ང་ཏང་ལག་པའི་སྒོ་ན་ལག་པ་ལས་ཅི་དང་ཅི་ཞིག་བཅོས་ན་ཡི་གེ་བྲིས་ཏེ་ཡིན་ནའང་འདྲ། ཚེམ་པོ་བཏང་སྟེ་ཡིན་ནའང་འདྲ། ཤིང་གཞོགས་ཏེ་ཡིན་ནའང་འདྲ། རྩིག་པ་རྩིགས་ཏེ་ཡིན་ནའང་འདྲ། ཅི་ཞིག་ཡིན་ནའང་འོ་དེ་ཀ་ན་གཞན་ལ་སྦྱིན་པ་བཏང་ན་འོ་ད་དེ་ཀ་ན་ང་ཏང་ལག་པ་ཚར་ར་ནོག་ཟེར་ན་ཚར་ར་མ་ནོག། འོ་ད་ལས་མང་པོ་བཅོས་པ་སང་ན་ལག་པ་ཟིན་ཏེ་མ་ན་ད་མཛུ་གུ་ཕེད་པོ་སོང་ཚར་ཏོག་ཟེར་ཆ་ཞིག་ཡོད་ཀྱག་ཟེར་ན་མེད་ཀྱག། དེ་བོ་ང་ཏང་ཧ་གོ་ཡིན་ཅིག་བཏང་ཡིན་ནོག་ལེ། འོ་ད་དེ་ཚང་མ་ང་ཏང་རེ་རེ་ནང་རེ་རེ་ཨེ་ནི་བསམ་བློ་བཏང་སྟེ་བདེན་པ་བརྟག་དཔྱད་བཅོ་ཡིན་ཅིག་ཁྱོང་ན་ང་ཏང་སྦྱིན་པ་བཏང་ཅེས་སི་གོ་སྐབས་མ་མང་པོ་འདུག། ཡིན་ནའང་ང་ཏང་སེམས་པ་མ་ཕོད། སེམས་པ་མ་སྐྱོ། སྦྱིན་པ་བཏང་ལུགས་བཏང་སྟངས་པོ་མ་ཤེས་པའི་དབང་གིས་ཨེ་ནི་འོ་དེ་ཚང་མ་སྦྱིན་པ་བཏང་ང་མ་ནོག་ལ། ད་སྦྱིན་པ་གཏོང་ཟེར་མཁན་པོ་ཅིག་དེ་ངོ་ཞིག་ན་ཅིག་ཉོས་ཏེ་ཁྱོང་དགོས་ཤ་ཞིག། དེ་ངོ་ཞིག་ན་གོན་ལག་ཅིག་ཡང་མེད་ན་བིས་ཀུཊ་ཅིག་ཙོགས་ཤིག་ཡང་ཟ་ཅེས་འཐུང་ཅེས་སི་རིགས་ཅི་གཏོང་རེ་ཇུས་རེ་ཅི་གཏོང་རེ་ཉོས་ཏེ་ཁྱོང་དགོས་ཤ་ལ་བསམ་བློ་འཁོར་འདུག་ལ། དེ་བོ་རྩ་བ་ཉིད་ནས་མ་ནོག་ལེ། འོ་ད་ཡང་དེ་ངོ་ན་ང་ཏང་ཡོད་དེ་ཅིག་འོ་ཟུག་རེ་བཏང་ན་ཟན་ཁར་ཇི་ཟེར་ར་ཙོགས་སོ། ད་བཟའ་བཏུང་གི་ལོངས་སྤྱོད་ཀྱི་རིགས་ཅི་དང་ཅི་ཞིག་ཡིན་ན་ང་ཏང་བཏང་ཕོད་ཅ་ཞིག་བཏང་ཉན་ཅ་ཞིག་ཨེ་ནི་བཏང་ཅེས་སི་རྒྱུ་ནོར་པོ་ང་ཏང་ཡོད་ན་དེའང་བཏང་དགོས་ཏེ་ནོག། ཞག་ཞིག་ན་ཞག་ཞིག་ང་ཏང་ཆ་ཙ་ན་དེ་ཀ་ན་ནི་ཅི་གང་ཁུར་ཏེ་ཁྱེར་ཉན་ཅ་མེད་ཀྱག། ང་ཏང་དག་ས་ན་བསམ་བློ་འོ་དོ་བཏང་དགོས་ཏེ་ནོག་ལེ། འོ་སོང་པ་སང་ན་ད་དེ་རིང་འདི་ཀ་ཚང་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།